বধূ হে কোলে বিচার হয় যেତେବେଳେ কৃষ্ণ বৃন্দাবনে গাব চরুଥିଲେ ভগবান ଥିଲେ উলগ্ন বেশ କିଛି ବସ୍ତ୍ର ଧାରଣ କରିତେ ବସ୍ତ୍ର କୌଣସି ବସ୍ତ୍ର ନେଇଥାଏ ହଁ ଖାଲି ଶର୍ମର ପିଲା ଗୋଟେ ପିନ୍ଧି ଚାଟି ଚୁଟା ଚାବି ଦେଇଥିଲି କେନ୍ତା କରିଛି ତକ ସଖା ହୋ ଭଗବାନ କେ ପରେ ଚାଟି ଚାପା भगवान करे ଆଗ ଶୂନ୍ୟ ଦେହକୁ ଦେଖିଲେ ମହର ବ୍ରହ୍ମା ଶିବ ଦୁହେଁ ଗଲେ ବିଚାର হয় ପିତ ବସ୍ତ୍ର ଆଣି ଦେଲେ ଈଶ୍ୱର ଗো ଚନ୍ଦ୍ରିକା ଚୁଲ ଯେ ବ୍ରହ୍ମା ଆଗ କହିଲି ବୁଝାଇ ଶୁଣ ରାଧା ମାଇ ରାଜଜମା ଦେଲି ଏଥିର ଉପମା মাই গো যেତେବେଳେ ମୁଁ ଶୂନ୍ୟ ରୂପରେ ଥିଲି ଧନ ଦେବଦେବ ମହାଦେବ ଏବଂ ବ୍ରହ୍ମା ବିଚାର କଲେ ନାରାୟଣଙ୍କର ସ୍ୱରୂପ ହେଲେ କୃଷ୍ଣ ଭଗବାନ ହିଁ ଉଲଗ୍ନ ବେଶରେ ଥିବେ ଏଇଟା କି ଦେବଦେବ ମହାଦେବ ପୀତବସନ ପ୍ରଦାନ କଲେ ଆଉ ବେଦପତି ବ୍ରହ୍ମା ଆଣିକରି ମୋର ଶିଖିକିରି କାଣ କଲେ ଶିରରେ ମୟୂର ଚନ୍ଦ୍ରିକା ଖୋଚି ଦେଇଥିଲେ ବୋଧ ये हटा तुमके सद लागो छे बाबा ଏଇଟା କେନ୍ ପୁରାଣ ଅଛି ଜାଣିଛ ପୁରାଣରେ ଆଗ ଶ୍ରୀକୃଷ୍ଣ ବୋଲନ୍ତି ପ୍ରାଣ ସଜନୀ ସେହି ଦିନ ସଖୀ ମନ ମୋହିନୀ ତେଣୁ ଗୋପୀନାଥ ମୋହର ନାମ ଦେଇ ଗୋପୀ ଗଣ ଆଲୋ ପ୍ରାଣ ଧନ ଡମ୍ବରୁ ଧରଙ୍କର ଚନକ କିଶୋରୀ ତାଣ୍ଡବ ଗୀତେ ପ୍ରମାଣ ଆମର ହଲକା ଦଦରରୁ ଆସିଥିବା ଆମର ଭାଞ୍ଜି ଚିନି ନେ ପାଟ ଜୱାନ ହେଇଗଲା ନ ଯେ ବଢି ଗଲେ ନ ए हमर हल्का दादर আমার ভাবর সিয়া দাদা গোরগার ଆମର ଶ୍ରିୟା କେନ ତାର ନା अस्त्रिया শ্রিয়া বালক ବାଳିକା ସର୍ବାରିଷ୍ଟ ମଙ୍ଗଳ ହଉ ବୋଲ ଆନନ୍ଦ ଏକବାର হরি বল ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ ଏକବାର হরি বল ଏଇ ଗ୍ରାମବାସୀଙ୍କର ମଧ୍ୟ হরি ମଙ୍ଗଳ হরি ହଉ বল ଏକବାର মাই গো ଓ তো ସେଥିପାଇଁ ଯେତେବେଳେ ଶୂନ୍ୟ ରୂପରେ ଥିଲି ଦେବଦେବ ମହାଦେବ ଏବଂ ବ୍ରହ୍ମଦେବ ଆଣିକରି ଶିର ଖୋଜି ଦେଇଥିଲେ ई देव देव महादेव मोके कपड़ा देला बोलु छ जे ए बिचरा शिव लगे कपड़ा लता नै जे बागछाल खने डाबी कला आरु बिचरा नाइटी पिनला बारे पिंदी छ आर तुमके केही व्यवहार दा ଭଗବାନ ସିନା ନାଇଁ ପିନ୍ଧି ସଖା ଅଲଗା ବସ୍ତ୍ର କିନ୍ତୁ ନିଜର ଭକ୍ତ ମାନଙ୍କର ଲାଗି ସବୁ କିଛି କରୁଥିଲେ ପ୍ରଭୁ ଅକର୍ମେ କର୍ମଦାୟ जीवन आर दूसरा लोग के क्या दी जीव बा ତ ମାଇ गो ଓ ତୁମେ ଯେନ୍ତା ମତେ କଥା ଗୋଟେ ପଚରାଲ ନେଇ ହେଲେ ପଚରାତି କ ତୁମେ ହେଲେ ମୁଇଁ ବି ତମକୁ ଗୋଟେ କଥା ପଚରାମି ମତେ हां ई तमे दुईटा पचरा पुचरी हबर हमें दुई लोग या खाक पटले पटले थिमु हमें भी पारे पारे हूं ଏ ତାରା କେ ଯା ହେ ଶୁଣ ଶୁଣ ରେ ସଜনী ମତେ କଲା କଲା ବୋଲି କେତେ ବାକିନି ସଂସଥା ମତେ କଲା କଲା ବୋଲି କେତେ ବାକିନି ସ ଆର ତୁମେ କାଣା ଗୁରା ଅଛ ଭାଇ ହିନ୍ଦୀରେ ଗୋଟେ ପଦ ଅଛି ଜାଣିଛ କାଁ ବୋଲି କରି हम काले हैं तो क्या हुआ दिल वाले हैं हम तेरे रे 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 चाहते वाले ए मा जन्म हला बेले तो आर खूब कला थिला तार मां के मैं बुद्धि बतानी बोली କାଁ ବୁଦ୍ଧି ବତାଲ याद गो कृष्णर मां पलसदा पलसोदा नहीं जोसोदा ଯଶୋଦା ତାଙ୍କର ମା ताकि पलसदा छे बुआ या ई तोर पिला खूब कालिया हला न गो गोल साबुन केते दिन मुकाबला 3 मास मोकला के देखने कोने देखो गुड़ा और 3 मास माकले पूरा जात गुरिया ସତେ ଗो ତାପରେ 3 ମାସ ପରେ ଆମ ଘର କେ ଆସିବ आगो सुन सुन रे सजनी आगो केते कहू मते तुई बहानी बिचिनी रे कह गो सजनी और केते कहू मते तुई बहानी बिचिनी रे सुन सुन रे सजनी ছাড়ি ফুল পড়িছে ধরি ধরি মোর রাধা ভাই ফুল পড়িছে ধরি ধরি আর কিয়ে আনি দেলা তোতে বেণী মথা মণি রে কহ কহ রে সজনী আর কেতে কহু মতে তুই বাহানি বিছিনি
কহরে সজনী আগো কেতে কেজি সুতা হচ্ছি কি মন্ত্রে কিয়ে বুଣିছি রাধা মাই কি মন্ত্রে কিয়ে বুଣିছি মাই গো হে তুমি যেন শাড়ি নেই পিঁধিছ কিন ফুলর ধড়ি মানে লাগিছি ফুলর ধড়ি তো লাগিছি কেতে কেজি সুতারে তৈয়ারি হইছিলা তৈয়ারি তো হেলা কিন মন্ত্র ধরি করে বুଣିଥିଲେ কে বুଣିଥିଲେ হেলা তো হেলা ঠিক কলা সস্তা শাড়ি के है सूता टेरिकॉट सूता से सूती सूता से लाइलॉन सूता से पॉलिस्टर साड़ी से सम्बलपुरी कपड़ा से हैटा रुबिया साड़ी से हैटा से केतेटा कुची मरिच